ພໍ່ເຂົາຮັບບໍ່ໄດ້, ເຂົາຢ້ານເພິ່ນມາ, ເຂົາເຮັດທຸກວິທີທາງ, ເຂົາຊິກີດກັ້ນ, ເຂົາຊິກີດກັ້ນ ບໍ່ໃຫ້ເພິ່ນໄດ້ກັບມາ. ແຕ່ວ່າພີ່ນ້ອງ, ບາບບໍ່ແພ້ບຸນພີ່ນ້ອງ. ບາບບໍ່ແພ້ບຸນເດີ້. ດຽວຊິຮູ້ດອກພີ່ນ້ອງ. ມັນເປັນແບບນີ້. ແລ້ວພີ່ນ້ອງຄິດເບິ່ງ, ໃນປັດຈຸບັນນີ້ ຍີ່ປຸ່ນ, ເກົາຫຼີໃຕ້ ຊິເຂົ້າມາລາວ. ຍີ່ປຸ່ນ, ເກົາຫຼີໃຕ້ ຊິເຂົ້າຂະເໝນ. ອາເມລິກາ ເຂົາຊິມາພ້ອມກັນເບິດ. ນີ້ ພວກມັນໃຈຊິຂາດແລ້ວ ພີ່ນ້ອງເອີຍ. ເອົ້າ ຟັງເອົາໂຕນີ້ນະ. Don't use your bank card overseas. With a Wise card, you can spend around the world. You ປະຊາທິປະໄຕນັ້ນຄືຂອງໃຫຍ່ຢູ່ໃນໂລກລາວ ແກ້ບັນຫາໄດ້ແທ້ທຸກຢ່າງທຸກຄາວ ຜະເດັດການໜ້າແຕກ ຂົ່ມເຫງຂ້າແຕ່ຄົນ ສຽງປະຊາຊົນບໍ່ແມ່ນລົມປາກ ຄືສຽງຊີວິດທີ່ຕ້ອງໄດ້ຟັງ ປະຊາທິປະໄຕຊິພາໂລກປ່ຽນໄປທັນທີ ໃຊ້ສິດຢ່າງເສລີ ໄປທາງດີບໍ່ມີຜະເດັດການ ໂລກນີ້ມັນໝູນວຽນປ່ຽນໄປທຸກວັນ ຍິ່ງນັບຍິ່ງທັນສະໄໝ ຮູ້ໄວເຫັນການ ເອົາຄວາມຈິງເປັນຫຼັກໃຫຍ່ຫຼວງມະຫາສານ ກົດໝາຍເປັນມາດຕະຖານ ບ້ານເມືອງຊິຫາຍກັງວົນ ປະຊາທິປະໄຕມອບສິດໃຫ້ຄົນເທົ່າກັນ ໃຫ້ມັນສິ້ນຄວາມວຸ່ນວາຍ ສັບສົນອັດອັ້ນມານານ ໃຊ້ສິດມະຫາຊົນ ບໍ່ໃຫ້ໃຜຂົ່ມເຫງ ຄົນຈົນຄົນລວຍເກີດມາກະຄົນຄືກັນ ລຸກຄົນເພື່ອຊາດລາວ ຈັບມືກ້າວໄປນຳກັນ ປະຊາທິປະໄຕຢູ່ໃນມືປະຊາຊົນ. ພີ່ນ້ອງ ໃຫ້ເຈົ້າຄິດເບິ່ງ ຖ້າເປັນປະຊາທິປະໄຕ ຖ້າຄົນໄທທັງເບິດປະເທດໄທນັ້ນນະ ສົ່ງເສີມຄົນລາວໃຫ້ເປັນປະຊາທິປະໄຕແລ້ວ ປະເທດໄທນະກໍຊິຈະເລີນ ຄົນລາວກໍຊິຈະເລີນ ຄວາມສະຫງົບສຸກກໍຊິເກີດຂຶ້ນ ຜະເດັດການມັນຈະອາຍ. ຕອນນີ້ຜະເດັດການຊ້ອນຮູບ ຜະເດັດການຊ້ອນຮູບຢູ່ໃນອາຊຽນນີ້ ມັນມີໃຄແດ່ບ້າງ ເຮົາກໍຮູ້ກັນດີ ແລ້ວກໍຂຶ້ນກັບມືຂອງປະຊາຊົນໄທນີ້ແຫຼະຈະປ່ຽນນະ ມືພວກທ່ານນັ້ນແຫຼະຈະປ່ຽນປະຊາທິປະໄຕ ຈະປ່ຽນພູມິພາກນີ້ໃຫ້ເປັນປະຊາທິປະໄຕ ກໍມາຈາກມືພວກທ່ານນັ້ນແຫຼະ ພ້ອມດ້ວຍສະຕິປັນຍາຂອງພວກທ່ານນັ້ນແຫຼະ. ປະຊາທິປະໄຕມັນຈະໄດ້ມາຈາກໄຫນ? ກໍໄດ້ມາຈາກພວກທ່ານນັ້ນແຫຼະ. ຕອນນີ້ພວກທ່ານຍັງໄມ່ເຂົ້າໃຈ. ພວກທ່ານຄິດວ່າມີແຕ່ປະເທດໄທມັນຈະໄປໄດ້. ມັນໄປໄມ່ໄດ້. ປະຊາທິປະໄຕນີ້ມັນຕ້ອງໄປທັງພວກທັງເອເຊຍເລີຍ. ຖ້າພວກຜະເດັດການມັນຢູ່ໃນເອເຊຍນີ້ ປະເທດໄທຍັງຫ່າງໄກທີ່ຈະເຫັນປະຊາທິປະໄຕຕົວຈິງ. ດຽວກໍປະຕິວັດ, ດຽວກໍລົ້ມອຳນາດ, ດຽວກໍແຍ່ງພວກແຍ່ງຝ່າຍກັນຢູ່ນັ້ນແຫຼະ. ແລ້ວໄມ່ໄດ້ເຄົາລົບອະໄລເລີຍ. ໄມ່ພໍໃຈຈັບ, ປະຕິວັດ, ເຂົ້າຄຸກ, ຍຶດອຳນາດ, ຍຸບພັກ, ເອົາກັນຢູ່ຢ່າງນັ້ນແຫຼະ. ນີ້ ມັນເປັນຢ່າງນີ້. ມັນຕ້ອງຢູ່ໃນມືຂອງປະຊາຊົນ ພີ່ນ້ອງ. ອຳນາດນີ້ຕ້ອງມາຈາກປະຊາຊົນ ມັນຈຶ່ງຈະຊອບທຳ. ບໍ່ແມ່ນນາຍຄົນສອງຄົນສາມຄົນແລ້ວບອກວ່າຖືກລະຖືກ. ໃນຕ່າງປະເທດເຂົາມີບໍ່? ບໍ່ມີ. ເຂົາບໍ່ມີແບບນັ້ນນະ. ນີ້ ແລ້ວພວກເຮົາຍັງບໍ່ໄດ້ຕື່ນ. ເຮົາຈະວ່າ ໂອ້ ຄົນໄທສະຫຼາດ, ຄົນລາວບໍ່ສະຫຼາດ, ຄົນຂະເໝນບໍ່ສະຫຼາດ, ມັນກໍບໍ່ແມ່ນ. ເພາະພວກທ່ານບໍ່ໄດ້ເວົ້າຄວາມຈິງ, ພວກທ່ານເວົ້າຄວາມຈິງແຄ່ຄຶ່ງດຽວ. ໂລກທັງໃບນີ້ ມັນໄມ່ມີຊາດ, ໄມ່ມີຜິວມີພັນ, ມັນໄມ່ມີເຊື້ອຊາດເຜົ່າພັນ, ປະຊາທິປະໄຕມັນລວມກັນໝົດ. ຄົນເທົ່າກັນ, ຄົນຄືຄົນ, ຈະເປັນຊາດໄຫນ, ເຜົ່າໄຫນ, ມາຈາກໄຫນ ກໍເປັນຄົນ. ພວກທ່ານກໍຕ້ອງຮູ້ແລ້ວນະ, ຮູ້ທີ່ລຸງສື່ສານແລ້ວນະ. ມັນຂຶ້ນກັບມືພວກທ່ານນັ້ນແຫຼະ. ຖ້າພວກທ່ານຢ່າໄປແລ່ນມາການຫາສຽງ, ໂອ້ຍ ພວກນີ້ຈະໃຫ້ເງິນ, ພວກນັ້ນຈະໃຫ້ນີ້, ພວກນັ້ນຈະໃຫ້ນັ້ນ, ໄມ່ໄດ້ປະຊາທິປະໄຕສັກທີດອກ, ເຊື່ອໂລດ. ຈະເປັນແບບນີ້ຕະຫຼອດໄປ. ຖ້າພວກທ່ານໄມ່ກ່ຽວກັບການໃຫ້ນະ, ພວກທ່ານກ່ຽວກັບວ່າພັກໄຫນມີແນວທາງທີ່ຄ່ອນຂ້າງຈະເປັນປະຊາທິປະໄຕ, ທີ່ຄ່ອນຂ້າງຈິງໃຈ, ເອົາພັກນັ້ນແຫຼະ. ຖ້າພວກໃດມາບອກຈະໃຫ້ນັ້ນ ຈະໃຫ້ນີ້ ໄມ່ຕ້ອງເອົາ. ດຽວຈະໃຫ້ນັ້ນ ໃຫ້ເບ້ຍບຳນານ ໃຫ້ນັ້ນນີ້ນີ້ ອັນນັ້ນມັນເປັນການເວົ້າຫຼອກຊື່ໆ. ບໍ່ໄດ້ຈັກທີດອກພີ່ນ້ອງ, ໄດ້ກໍໄດ້ເທົ່ານັ້ນແຫຼະ, ກິນບໍ່ໄດ້ໄປຮອດໃສດອກ. ເງິນ 1000 ບາດ 9000 ບາດ ໄປຮອດໃສເຈົ້າ? ໄປຮອດໃສ? ເຈົ້າຊິກິນໄດ້ຈັກມື້? ແຕ່ປະຊາທິປະໄຕຕົວຈິງນີ້ມັນກິນໄດ້ຕະຫຼອດຊີວິດ. ຜົນປະໂຫຍດຈະດີຂຶ້ນ. ເຫັນບໍ່ລະ? ປະເທດຄຽງຂ້າງ ຖ້າເຂົາຍັງເປັນໂຈນຢູ່, ຍັງເປັນຜະເດັດການຢູ່, ມັນກໍມີຜົນກະທົບຕໍ່ພວກເຮົາດ້ວຍ, ແມ່ນບໍ່? ບໍ່ແມ່ນບໍ່? ແມ່ນບໍ່? ດັ່ງນັ້ນ ເປັນຫຍັງຢູໂຣບເຂົາຕ້ອງການໃຫ້ຢູໂຣບທັງໝົດທຸກປະເທດພັດທະນາເປັນປະຊາທິປະໄຕກັນໝົດ? ມາດຕະຖານຂອງເຂົາຄືແຕ່ລະປະເທດຕ້ອງມີມາດຕະຖານເລື່ອງຄວາມຍຸຕິທຳ ອັນແລກເລີຍແຫຼະ. ຂະໜາດຢູເຄຣນສ່ຳນີ້ນະ ຕ້ອງພັດທະນາອີກຈັ່ງຊິເຂົ້າເປັນປະເທດຢູໂຣບໄດ້. ໜຶ່ງ ການຄໍຣັບຊັນ, ຄວາມຍຸຕິທຳ, ຄວາມໂປ່ງໃສ transparency ເຫັນບໍ່ລະ? ຄວາມຊື່ສັດຢູ່ໃນນັ້ນໝົດ, ຄວາມຈິງໃຈ, ເຈົ້າຈັ່ງຊິໄດ້ເຂົ້າຢູໂຣບເດ້. ແຕ່ເປັນຫຍັງຄົນມາແລ່ນເຂົ້າລະ? ປະເທດເລັກປະເທດນ້ອຍທີ່ເຂົາເຄີຍເປັນຄອມມິວນິດມາກ່ອນ, ເປັນຫຍັງເຂົາເຂົ້າລະ? ອາຊຽນທຳໄດ້ໄໝ? ໄມ່ໄດ້ ເພາະເຈົ້າບໍ່ມີຄວາມຈິງໃຈ. ປະທານອາຊຽນ ຈະແມ່ນມາເລເຊຍ ຈະແມ່ນອິນໂດເນເຊຍ ກໍບໍ່ມີຄວາມຈິງໃຈຈັກຄົນ. ຖາມວ່າຕໍ່ໄປນີ້ເປັນຟີລິບປິນ, ທີ່ເປັນຟີລິບປິນນີ້ກໍໜ້າຟັງໜ່ອຍ ເພາະອາເມລິກາຢູ່ນັ້ນ. ອາເມລິກາຕ້ອງບອກຟີລິບປິນວ່າ ເຈົ້າຕ້ອງເປີດເວທີອາຊຽນໃຫ້ມັນເປັນປະຊາທິປະໄຕເຍີະໆ. ອັນນີ້ລາວແດງກໍເປັນປະທານອາຊຽນ, ຜະເດັດການກໍເປັນປະທານອາຊຽນ, ພະມ້າຜະເດັດການກໍເປັນປະທານອາຊຽນ. ໂອ້ຍ ສູເອົາຫົວໃຈໃຫຍ່ມາຄິດເອີຍ, ຮ່ວມມືກັບຜະເດັດການແລ້ວມີຄວາມສຸກຫຼາຍແທ້ບໍ? ໄດ້ໄປປະຊຸມ, ໄດ້ໄປກິນລ້ຽງ, ໄດ້ໄປຟ້ອນລຳວົງກັບລາວແດງ ມີຄວາມສຸກຫຼາຍຊັ້ນບໍ? ດີໃຈຫຼາຍຊັ້ນບໍ? ໂອ້ຍ ກູໜ່າຍສູເດ້, ໜ່າຍແຮງ, ດຽວນີ້ໜ່າຍແຮງ, ເບື່ອແຮງ. ຄິດມາແລ້ວມັນເບື່ອ, ຄິດມາແລ້ວມັນໜ່າຍ. ເຖິງປານໃດຊິເຂົ້າໃຈ? ເຫິງປານໃດຊິຍອມຮັບຄວາມຈິງແດ່? ຊິບິດເບືອນໄປຮອດມື້ໃດ? ຮອດມື້ຕາຍບໍ? ພວກຜະເດັດການໃນອາຊຽນມັນເປັນແບບນີ້ ຂີ້ຮ້າຍທີ່ສຸດແຫຼະ ຂີ້ຮ້າຍທີ່ສຸດໃນໂລກນີ້ແມ່ນອາຊຽນນີ້ແຫຼະ ຂີ້ຮ້າຍທີ່ສຸດ. ເຫັນບໍ່ລະ? ໂລກອື່ນເຂົາພັດທະນາປະຊາທິປະໄຕໄປໄກກັນເຍອະແລ້ວ. ໃນໂລກນີ້ຂ້າພະເຈົ້າກໍໄປໝົດແລ້ວ ມັນເປັນປະຊາທິປະໄຕວ່າຢູໂຣບກໍໄດ້ເນາະ. ພີ່ນ້ອງ ເອົາຈັ່ງຊີ້ແຫຼະມື້ນີ້ນະ ກ່ອນຈະປີໃໝ່ປີນີ້ເນາະ ໃກ້ຈະເຂົ້າອີກ 2-3 ວັນນີ້ກໍເຖິງແລ້ວ. ມື້ນີ້ 27 28 29 30 ລຸງຍັງມາຢູ່ 31 ລຸງພັກເດີ ທີ 1 ກໍພັກ ທີ 2 ກໍອາດຈະພັກອີກ ພຸ້ນລະ ທີ 3 ພຸ້ນລະຈັ່ງຊິມາເດີ. ຖ້າຟັງສຽງເພງເອົາ ຖ້າປ່ອຍເພງໄປກໍໄດ້ ມາຟັງລູກຫຼານ ຟັງຄວາມຈິງ ລຸງຈະເວົ້າຄວາມຈິງໃຫ້ພວກເຈົ້າເຂົ້າໃຈ ໃຫ້ພວກເຈົ້າຮູ້ວ່າມັນເກີດຫຍັງຂຶ້ນໃນໂລກອັນນີ້ ມັນເກີດຫຍັງຂຶ້ນໃນພູມິພາກອັນນີ້ ເປັນຫຍັງລາວຈັ່ງເນື້ອຫອມແທ້? ກໍຊິບໍ່ເນື້ອຫອມແນວໃດ? ປ່າດົງພົງໄພ ບັກໄຊສົມພອນ ບັກທອງລຸນເປີດພື້ນທີ່ໃຫ້ເຂົາໄປຈົກຕັບຈົກໄຕເບິດແລ້ວ. ໂອ້ຍ ກໍເນື້ອຫອມແຫຼະ. ພວກທີ່ໄດ້ກິນນີ້ກໍ ໂອ້ຍ ກໍຢ່າຫົວແມ່ມັນແຫຼະ. ຄົນລາວຊິກະເທືອນກໍຢ່າຫົວແມ່ມັນແຫຼະ. ມັນຢູ່ບໍ່ໄດ້ ມັນກໍຊິມາເປັນທາດກູ. ຊິແມ່ນແນວນັ້ນຕິບໍ? ຕື່ນເຖາະພວກເຈົ້າເດີ ເຖິງໃດຊິຕື່ນ. ຢ່ານອນຫຼັບຫຼາຍ. ຄັນນອນຫຼັບຫຼາຍຕາຍຊ້ຳ. ເວົ້າບໍ່ດີບໍ່ມ່ວນບໍ? ມັນເບິດຄວາມອົດທົນນີ້ ຊິເວົ້າມ່ວນແນວໃດ? ມັນເບິດແນວໃດ ພີ່ນ້ອງເອີຍ? ອົດກັ້ນອົດທົນມານານແລ້ວ. ເໝືອນດັ່ງໃດທີ່ເຂົາໄມ່ຮູ້ຈັກວ່າເຮົາຮູ້ ເຮົາເຂົ້າໃຈ ເໝືອນວ່າເຮົາໂງ່ເກີນໄປ. ນັ້ນແຫຼະ ຄົນຊົ່ວຄອງເມືອງ ຄົນໃຈດຳອຳມະຫິດຄອງເມືອງເປັນຢ່າງນີ້. ປີໃໝ່ປີນີ້ ຂໍພີ່ນ້ອງຄົນລາວຄົນໄທ ຄົນທີ່ຮັກໃນສັນຕິພາບ ແລະ ປະຊາທິປະໄຕ ໃນເສລີພາບນີ້ ຈົ່ງມີແຕ່ຄວາມສຸກຄວາມຈະເລີນ. ໃຄຄິດທໍລະຍົດ ໃຄຄິດໄມ່ຊື່ ຂໍໃຫ້ມັນມີອັນເປັນໄປໃນຍຸກນີ້ ໃນສະໄໝນີ້. ໂຊກດີເປັນຂອງທ່ານຜູ້ຟັງຜູ້ຊົມທຸກທ່ານ. ລາຕີສະຫວັດ ໃຫ້ພວກທ່ານມີອາຍຸໝັ້ນຂວັນຍືນ ມີສຸຂະພາບເຂັ້ມແຂງ ໃຫ້ລ່ຳໃຫ້ລວຍ ປາດຖະໜາສິ່ງໃດຢາກໄດ້ກໍໃຫ້ສົມມຸ່ງມາດປາດຖະໜາເບິດທຸກຄົນ ພີ່ນ້ອງລາວ ພີ່ນ້ອງໄທ ພີ່ນ້ອງຂະເໝນ ພີ່ນ້ອງຕ່າງໆເດີ ພີ່ນ້ອງເດີ. ບາຍບາຍເບິດທຸກຄົນ. Au revoir, à la prochaine, good night.